तो हेलो पिला माने आशा करूची समस्ते बहुत ही बढ़िया थिबे एंड समस्त तो एग्जाम प्रायतः माने सरीबा उपरे तो ओनली आपनकर आचार्य नागार्जुना विथ योगी बामन यूनिवर्सिटी रो जो पिला माने रहिचंती समानकर एग्जाम ऑलरेडी किछि पिलांकर बाहरी गराणी आ योगी बामन रो ओनली आपनकर बाहरी बारे बाकी अछि तो ए भिडियोटी आपनकर स्पेशली रहिबो कि जो माने भी आपनकर एग्जाम देई सारिचंती मेनली आपनकर जो आंध्र केसरी पिला रहउचंती तो सेमानको मनरे बहुत सारा डाउट रहउची एग्जाम रिलेटेड जे माने फर्स्ट टाइम पई एग्जाम देई कि आछंती तो से सब डाउट को आज आम क्लीयर करने भिडियो ट्राए करूँ मेनली आउ डेरी नक चलते भिडियो स्टार्ट करवा तो पिला माने जो एग्जाम देकी आसला बहुत सारा पिला मन में बहुत सारा डाउट अच्छी बहुत सारा पिला बहुत सारा कमेंट करुँच तो से सब एनसर मुझे कहीदेवाई चाहूँगी कि आपण मैंने अलरेडी एग्जाम तो दे सारे तो से सब भाविकी एत पेनिक हबार किसी आवश्यकता ना समस्ते बहुत सारा माने स्ट्रगल करके एग्जाम देकी घर को आसछंती किए तार जॉब छाड़ी किए तार माने जो स्कूल छाड़ी किए कॉलेज छाड़ी बा बहुत सारा सब निज निजर काम किए कौ माने सब माने एग्जाम थिला पिला माने जाइछंती एग्जाम माने बीएड एग्जाम दबा पई ठीक अछि तो से सब पई एते पेनिक हबार कोनोसी आवश्यकता नाही जदि भी आपण मानक मनर किछटा डाउट अछि ए वीडियो रे आपण मानकर टोटली क्लियर हे जो म आशा करिवि ठीक अछि तो फर्स्ट थिंग पिला माने जे एग्जाम भल हेइनी मीन्स किसी पिला कहउछंती कि हमर एग्जाम टी एते भल गलानी तो आमे माने एबे कोन करिवु माने आमे फर्स्ट ईयर को आउथरे पढिबु माने जो बैक पेपर बाहरिबो बा हमर इवैल्यूएशन हबो ए सब पई आउथरे पढिबु ना आमे सेकंड ईयर पाठ पढिबु मु पिला मानन को फास्ट रो कहि देबा पई चाहे जति भी आपन को लागुची कि मु भलो करिनी एटा आपनकर स्टेट एग्जाम नुह फर्स्ट थिंग सेकंड थिंग आंध्र बीएड रे केमितिका मार्किंग हुए केमितिका माने रिवॉल्यूशन हुए आपण माने से सब विषय रे कोनोसी माने आपनकर धारणा नाही तो आपण माने थरे टिके वेट करंतु एटलीस्ट आपनकर फर्स्ट सेमिस्टर रिजल्ट बाहरिबा जाय वेट करंतु एंड जदि आपण माने कहबे जे मु खाता रे किछि लेखि नाही देन आपण माने एबेटु पढंतु बट जदि आपण माने खाता को फुल करके आछंती नंबरिंग ठीक पकेइचंती टिके हेडिंग जदि लेखिकी आपण माने लेखिकी आछंती ना भितरे देन आपण मानको पास होवा पई केही भी अटकै पारिबेनी बट जदि जने पिलाटे कहबो कि मु किछि लेखिबिनी माने 32 पेज रु 4-5 पेज लेखि देबी छाडी देबी पेज तो केही पास कर परिबेनी मु कोन माने केही भी दुनिया रे कहि परिबेनी जे आपण पास हेबे बुझिगला तेणु मोर कहवा कथा पिला माने एग्जाम भलो हेइनी जदि आपण माने खाता फुल करके आछंती तो निज ऊपर फुल कॉन्फिडेंस रखंतु विथ ता सहित एग्जाम माने जो रिजल्ट पर्यंत वेट करंतु ठीक अछि देन खातार जहाँ सब आम लेखिचु ता सहित क्वेश्चन किसी संपर्क ना इटा गोटे बहुत बड़ क्वेश्चन पिला मन में उठुची माने सर आम जो खातार तो आंसर लेखिकी आसछु खाता तो फुल करिया कथा कहिदिले आम कर देइछु किंतु ता सहित जो क्वेश्चन पड़ीतिला ता सहित आंसर रिलेशन किछि रही नाही अच्छा पिला माने मु पुनी आउ थरे कहि देबा पई चाहूची जो मु बार बार वीडियो रे कहितली कि आपण माने अलगा जिंस पुरांतु किंतु गप गीत कि आउ कौन जिनस जो द्वारा आखिरे पढ़िले गोटे जिनस जना पड़ जाऊ एटा पाठ रिलेटेड नुह बुझीगला जने कविता लिख देथिबो गीतटा किछि लिख देथिबो हनुमान चालीसा लिख देथिबो ई सब जिनस पॉसिबल नुह बुझीगला कि तो ये सब जिनस गोटे माने जो जे भी आपनकर खाताटे देखुथिबे तांको नजर पड़िला माने देख ए पिलाटा तो गीत लिखिछि सांगे सांगे काटि देबे बट आपण माने पाठ रिलेटेड जिनस जदि लिखिथिबे आपण रिपीट करि परिबे माने कर 3 नंबर क्वेश्चन आपनको आसु नाही आपण माने 3 नंबर क्वेश्चन हेडिंग दे देले ता विषय खाली गोटे डेफिनेशन लिखि देकी आपण 1 नंबर क्वेश्चन रु डिटो जे सेम जिंस उठे की लिखि दउजंदी से जिंस रे मध्ये आपण माने मार्क पाइ जिवे किंतु जदि आपण माने गप्प गीत लिखि देथिबे से जिंस रे आपण माने मार्क पाइबे नाही आदौ नाही मु एकथा आपण बार बार कहि देछि तेणु जदि क्वेश्चन सहित आपण रिलेशन न थाउ किंतु सेही पाठ बा सेही टॉपिक फिलोसॉफिकल फाउंडेशन ऑफ एजुकेशन लेखुचंती तो तारि भितरु गोटे क्वेश्चन को आपण माने लेखिचंती ता भितरे देन कोनोसी भी आपनकर डरिवार आवश्यकता नाही मो हिसाब रे आपण माने भलो नंबर स्कोर करि पारिबे बुझियला पिला माने तो ए डाउट रे आपण माने रुहंतु नाही देन पिला माने आउ गोटे पिला माने किछि पिला कहउचंती कि सर हम माने डायग्राम करिनु हमर एग्जाम होले डायग्राम किछि मन पडिला नाही बा जहाँ भी मन पड़ला किछि अधा खंडिया मन पड़थिबो गोटे कि दुईटा मन पड़थिबो तो से केमति करिवे बुझियला कि तो से पई पिला माने पैनिक हुओनी फर्स्ट थिंग डायग्राम माने सेमती किछि नाही जे पूरा मैंडेटरी हमें डायग्राम टी करिथाउ कोन पई कि हम पेजेस सब फुल होई जिवो जहाँ द्वारा हमको बेसी आउ हैंड माने पाठ लिखिया पई पड़िबोनी याउ जो हमर जे भी खाता देखिबे हमर एग्जामिनर तांकर माने जो अट्रैक्शन टा हम प्रति बा हम खाता प्रति बढ़ी जिवो बुझियला से इंप्रेशन हेबे भलो मार्क मध्ये हमको देबे तो जदि भी आपण माने डायग्राम करि नांती बट पाठ लेखिकी आछथि ना आपन को डरियार कोनोसी भी आवश्यकता नाही कहया कथा
ବୁଝିଗଲା ପିଲାମାନେ? ତ ଡାଇଗ୍ରାମଟା ମ୍ୟାଣ୍ଡେଟୋରି ନୁହେଁ। ଆପଣମାନେ ଯଦି ବି କରିଛନ୍ତି ବହୁତ ହି ଭଲ ମାର୍କ ସ୍କୋର କରିପାରିବେ, ଯଦି ବି ନ କରିଛନ୍ତି କିଛି ଟେନସନ୍ ନେବାର ନାହିଁ। ଯଦି ପାଠ ଲେଖିଛନ୍ତି ଦେନ୍ ଆରାମସେ ପାସ୍ ହେଇଯିବେ। ଦେନ୍ ଯିବା ନେକ୍ସଟ। ହଁ, ନେକ୍ସଟ କ୍ୱେଶ୍ଚନ୍ ରହୁଛି ପିଲାମାନେ ଯେ ସବୁ ପେପରରେ ତ ଭଲ ହେଇଛି, କିନ୍ତୁ ଗୋଟେ କି ଦୁଇଟା ପେପର ଏମିତି ହୋଇଛି ଯୋଉଟାକି ପିଲାମାନଙ୍କର ଟିକେ ଖରାପ ହେଇଛି। ଟିକେ ଖରାପ ହେଇଛି ମୁଁ କହିବି, ପୁରା ତ ଏମିତି କହିବିନି ଯେ ପୁରା ଖରାପ ହେଇଯାଇଛି, କିଛି ଲେଖିକି ଆସିନାହାନ୍ତି। ସେମିତି ତ ଆପଣ ବ୍ୟାକ୍ ଲାଗିବ, ମୁଁ ସେଥିରେ କହିବାର କିଛି ନାହିଁ। ବଟ୍ ଯଦି ଆପଣମାନେ ସବୁ ପେପର ଭଲ କରିକି ଆସିଛନ୍ତି କଣ୍ଟିନ୍ୟୁଅସଲି, ବଟ୍ ଗୋଟେ କି ଦୁଇଟା ପେପର ଟିକେ ବୋଧେ ଆପଣମାନେ ବାଇ ମିଷ୍ଟେକାଲି ଟିକେ ବୋଧେ ଖରାପ କରିଦେଇଛନ୍ତି। ତ ସେସବୁ କେସ୍ରେ କ'ଣ ହୁଏ ପିଲାମାନେ, ମୁଁ କହିଦେବା ପାଇଁ ଚାହେଁ। ମ୍ୟାକ୍ସିମମ୍ ମାନେ ଯେଉଁ କଲେଜ, ଯେଉଁ ବି ୟୁନିଭର୍ସିଟିର ଯେଉଁ ଖାତା ଯେଉଁ ଦେଖନ୍ତି, ସେ ଦେଖିବେ କି ପିଲାମାନେ ଆପଣମାନଙ୍କର ଯଦି ଆପଣମାନେ 2-3 ମାର୍କରେ କିମ୍ବା 1 ମାର୍କ 2 ମାର୍କରେ ଆପଣମାନେ ଫେଲ୍ ହେଇଯାଉଛନ୍ତି ବା ବ୍ୟାକ୍ ଲାଗିଯାଉଛି ଆପଣଙ୍କର, ସେମାନେ ଟ୍ରାଏ କରନ୍ତି କି ଆପଣଙ୍କୁ ଟିକେ କୌଣସି ଜାଗାରେ ଠିକ୍ କରିକି ଆପଣମାନଙ୍କୁ ମାର୍କ ଦେବା ପାଇଁ। କାରଣ ଏଇଟା ଲଙ୍ଗ କ୍ୱେଶ୍ଚନ୍, ଯେହେତୁ ଏଇଟା ତ ଆପଣଙ୍କର MCQ ନୁହେଁ ଯେ ଯେଉଁଟା ଭୁଲ କଲେ ମାନେ 1 ମାର୍କ କଟିଗଲା, ସେସବୁ ଜିନିଷ ନାହିଁ। ତ ଯେଉଁମାନେ ବି ଦେଖନ୍ତି ଖାତା ଏକ୍ସାମିନର, ସେମାନେ କ'ଣ କରନ୍ତି, ଯଦି ବି ଆପଣମାନେ 1-2 ମାର୍କରେ ଫେଲ୍ ହେଇଯାଉଥିବେ ବା ଆପଣଙ୍କ ବ୍ୟାକ୍ଟି ଲାଗିଯାଉଥିବ, ସେମାନେ ଆପଣଙ୍କୁ ପାସ୍ କରିବା ପାଇଁ ପୁରା ଟ୍ରାଏ କରିବେ। ବୁଝିଗଲା? ୟୁନିଭର୍ସିଟି କେବେ ଚାହେଁନି କି ତାର ପିଲାମାନେ ମାନେ ବ୍ୟାକ୍ ହେଇକି ରୁହନ୍ତୁ, ଯାହାଦ୍ୱାରା ୟୁନିଭର୍ସିଟିର ଗୋଟେ ଇମ୍ପ୍ରେସନ୍ ଖରାପ ପଡ଼ିବ। ସେକେଣ୍ଡ ଥିଙ୍ଗ, ପିଲାମାନଙ୍କର ଗୋଟେ ଡର ସୃଷ୍ଟି ହେବ। ଦେଖନ୍ତୁ ଆଜି ପିଲାମାନେ କ'ଣ ପାଇଁ କାଶ୍ମୀର ବିଏଡ୍ କରୁନାହାନ୍ତି, କାରଣ ମ୍ୟାକ୍ସିମମ୍ରୁ ମ୍ୟାକ୍ସିମମ୍ ପିଲାଙ୍କର ବ୍ୟାକ୍ ଲାଗୁଛି ସେଠାରେ। ବୁଝିଗଲା? ନହେଲେ ତ ପିଲାମାନଙ୍କର ବହୁତ ଭଲ ହୁଅନ୍ତା, ସେମାନେ ବର୍ଷକୁ ଥରେ ଯାଆନ୍ତେ, ଏକ୍ଜାମ ଦେଇକି ଆସନ୍ତେ। ବଟ୍ ପିଲାମାନଙ୍କ ମନରେ ଗୋଟେ ଡରଟା ରହିଲା କି ଆମର ବ୍ୟାକ୍ ଲାଗିଯାଉଛି ସେଠି, ତ ପିଲାମାନେ ଆଉ ଗଲେନି ସେଟାକୁ। ସେହିପରି ଯେହେତୁ ଆମର ଆନ୍ଧ୍ର କେଶରୀଟା ଗୋଟେ ନୂଆ ୟୁନିଭର୍ସିଟି ନା, ସେ ବ୍ୟାକ୍ ଲଗେଇବାର ଚାନ୍ସେସ୍ ବହୁତ କମ୍। ତେଣୁ ଆପଣମାନେ ସେସବୁ ପାଇଁ ଡରନ୍ତୁନି। ଯଦି ବି ଗୋଟେ ଅଧେ ପେପର ଆପଣଙ୍କ ଟିକେ କିଛି ଖରାପ ହେଇଛି ନା, ସେସବୁ ଆଡ଼ଜଷ୍ଟ ହେଇବାର ସମ୍ଭାବନା ମ୍ୟାକ୍ସିମମ୍ରୁ ମ୍ୟାକ୍ସିମମ୍ ରହୁଛି। ଆଉ ନିଜ ଭିତରେ ପଜିଟିଭ୍ ଥିଙ୍କିଙ୍ଗକୁ ଡେଭଲପ୍ କରାନ୍ତୁ। କିଛି ବି ଆପଣଙ୍କର ଖରାପ ହେଇନି, ଆଉ ରେଜଲ୍ଟ ବାହାରିଲେ ସେ ଜିନିଷଟା ଆପଣଙ୍କୁ ଜଣାପଡ଼ିଯିବ। ଠିକ୍ ଅଛି? ନେକ୍ସଟ ଯିବା। ସବୁ କ୍ୱେଶ୍ଚନ୍ ମାନେ ଆଟେମ୍ପ୍ଟ କରିଛନ୍ତି ଆପଣମାନେ କହିବା, ମୋର ଏ କ୍ୱେଶ୍ଚନ୍ର ମାନେ ହେଉଛି କି ଆପଣ ଯାହା ବି ପାଠ ଲେଖିଛନ୍ତି, କିନ୍ତୁ କ୍ୱେଶ୍ଚନ୍ ସବୁକୁ ଆଟେମ୍ପ୍ଟ କରିକି ଆସିଛନ୍ତି। ମାନେ ଜଣେ ଗୋଟେ ପେଜ୍ ଲେଖିକି ଆସିଛି, ଜଣେ ଯେଉଁଠି 2-3 ପେଜ୍ ଲେଖିବା କଥା ସେଠି ସେ ଗୋଟେ ପେଜ୍ ଲେଖିକି ଆସିଛି, କିନ୍ତୁ ସବୁ କ୍ୱେଶ୍ଚନ୍କୁ ସେ ଆଟେମ୍ପ୍ଟ କରିକି ଆସିଛି। କଥା ମେନ୍ ପଏଣ୍ଟ ହେଉଛି ଏଇଟା। ତ ଅବସଲ୍ୟୁଟଲି ଆପଣ ଭଲ ନମ୍ବର ସ୍କୋର କରିପାରିବେ। ଆପଣ ଗୋଟେ ପେଜ୍ ଲେଖନ୍ତୁ, କୌଣସି ବି ପ୍ରୋବ୍ଲେମ୍ ନାହିଁ। ଆପଣ ଗୋଟେ ପେଜ୍ ଲେଖନ୍ତୁ କି 2 ପେଜ୍ ଲେଖନ୍ତୁ କିମ୍ବା 3 ପେଜ୍ ଲେଖନ୍ତୁ, ଗୋଟେ ଯେଉଁ ସର୍ଟ କ୍ୱେଶ୍ଚନ୍ କଥା କହୁଛି ମୁଁ। କିନ୍ତୁ ଯଦି ଆପଣମାନେ ସବୁ କ୍ୱେଶ୍ଚନ୍କୁ ଆଟେମ୍ପ୍ଟ କରିଛନ୍ତି ନା, ଆପଣଙ୍କୁ ଭଲ ନମ୍ବର ସ୍କୋର କରିବେ ହିଁ କରିବେ। ବୁଝିହେଲା? ତ ଏଟା ବି ଗୋଟେ ଡାଉଟ୍ ଥାଏ ପିଲାମାନଙ୍କ ମନରେ। ତ ମୁଁ ତ ଏତିକି ଡାଉଟ୍ ପିଲାମାନଙ୍କ ପାଖରୁ କଲେକ୍ଟ କରିଛି, ଆଉ ବେଶୀ ଡାଉଟ୍ ମୋ ପାଖରେ ନାହିଁ। ଆପଣମାନେ ଏତେ ବି ମାନେ କନଫ୍ୟୁଜ୍ ହୁଅନ୍ତୁନି। ଆଉ ଗୋଟେ କଥା ପିଲାମାନେ, ଯେଉଁମାନେ ବି ଆପଣଙ୍କର ଆସାଇନମେଣ୍ଟ ବା ଯେଉଁ ଆପଣଙ୍କର ରହୁଛି ଆକ୍ଟିଭିଟି ରେକର୍ଡ଼ ବା ପ୍ରାକ୍ଟିକାଲ ରେକର୍ଡ଼ ବି ଆମେ କହିପାରିବା ଫାର୍ଷ୍ଟ ସେମିଷ୍ଟାରର, ସେ ରିଗାର୍ଡ଼ିଂ ତ ଅଲରେଡ଼ି ଗୋଟେ ଭିଡ଼ିଓ ମୁଁ ଦେଇସାରିଛି। ଯଦି ଆପଣମାନେ ଦେଖିନାହାନ୍ତି ତାକୁ ଦେଖିଦେବେ ଯାଇକି। ମାନେ ନେକ୍ସଟ ଥିଙ୍ଗ ରହୁଛି ଆପଣଙ୍କର ଯେଉଁ ଇନଷ୍ଟିଚ୍ୟୁଟ୍ ରହୁଛି, ସେ ଆପଣଙ୍କୁ ଗୋଟେ ଡେଡ଼ଲାଇନ୍ ଦେଇଥିବ କି 8 ଲାଇନ୍ ମାନେ 8 ଡେଟ୍ ପୂର୍ବରୁ ଆପଣଙ୍କୁ ଯାଇକି ସେସବୁ ମାନେ ଯେଉଁ ଆସାଇନମେଣ୍ଟ ହଉ ତାକୁ ସବମିଟ୍ କରିବା ପାଇଁ ପଡ଼ିବ ଆପଣମାନଙ୍କୁ। ତ ଆପଣମାନେ କ'ଣ କରିବେ, 5ଟା ୟୁନିଟ୍ରୁ ଗୋଟେ ଲଙ୍ଗ କ୍ୱେଶ୍ଚନ୍ ଦେଖନ୍ତୁ, ଭଲସେ ତାକୁ ଡେସ୍କ୍ରାଇବ୍ କରିକି ଲେଖିଦେବେ। 6 ପେଜ୍ 5 ପେଜ୍ ଲେଖା, ଯେମିତି 30 ପେଜ୍ ଆପଣଙ୍କର ଫୁଲ୍ ହେଇଯିବ। ଦେନ୍ ଆପଣମାନେ ନେଇକି ସବମିଟ୍ କରିବେ। କୌଣସି ବି ଡାଇଗ୍ରାମ ଆପଣଙ୍କୁ ଏତେ ମ୍ୟାଣ୍ଡେଟୋରି ନୁହେଁ, କରିବା ବି ଆବଶ୍ୟକତା ନାହିଁ। ଲେଖିଦେବେ ସାଧାରଣତଃ, ସରିଯିବ ଆପଣଙ୍କର କିଛି ସମୟ ପାଇଁ। ଆଉ ହ୍ୟାଣ୍ଡ ରାଇଟିଂ ଯଦି ଆପଣ କହୁଛନ୍ତି ଆଉ କାହାକୁ ଖାତା ଦେଉଛନ୍ତି ଲେଖିବା ପାଇଁ, ମୁଁ ସଜେଷ୍ଟ କରିବି କି ଆପଣ ସେସବୁରେ କିଛି ମାନେ ପ୍ରୋବ୍ଲେମ୍ ଏମିତି ହୁଏନି। ଲୋକମାନେ ଦେଇଦିଅନ୍ତି ନିଜର, ଯଦି ଆପଣମାନେ ଟ୍ୟୁସନ୍ କରୁଛନ୍ତି ନିଜ ପିଲାମାନଙ୍କୁ ଦେଇଦିଅନ୍ତି, କିଏ ତାର ଭଉଣୀକୁ ଭାଇକୁ ଦେଇଦିଏ ଲେଖିବା ପାଇଁ। ସମସ୍ତଙ୍କ ପାଖରେ ଏତେ ସାରା ଟାଇମ୍ ନଥାଏ ଯେ ଲେଖିପାରିବେ ବସିକି। ତ ସେମିତି କଲେ ବି କିଛି ପ୍ରୋବ୍ଲେମ୍ ସେମିତି ହୁଏନି। ଆଉ ଏ କ୍ୱେଶ୍ଚନ୍ଟା ବି ପଚାରୁଥିଲେ ପିଲାମାନେ, ତ ମୁଁ ତାର ଆନ୍ସର୍ ବି ଦେଇଦେଲି। ତ ଆଶା କରୁଛି ଭିଡ଼ିଓଟି ଆପଣମାନଙ୍କୁ ଭଲ ଲାଗିଥିବ, ହେଲ୍ପଫୁଲ୍ ହେଇଥିବ ଆପଣମାନଙ୍କ ପାଇଁ। ଆଉ ଯଦି ବି ଆପଣମାନଙ୍କୁ ଆମର ଏ ଭିଡ଼ିଓଟି ଭଲ ଲାଗୁଥାଏ, ଦେନ୍ ଆମର ଭିଡ଼ିଓଟିକୁ ଲାଇକ୍ କରିବା ସହିତ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରିବେ। ଆଉ ଆମ ସହିତ ଯୋଡ଼ି ହୋଇ ରହିବା ପାଇଁ ଆମର ଯେଉଁ ଟେଲିଗ୍ରାମ ଚ୍ୟାନେଲ୍ ଅଛି ଏଜୁଏକ୍ସପ୍ଲୋର, ତାକୁ ମଧ୍ୟ ଜଏନ୍ କରିବାକୁ ଭୁଲିବେ। ଠିକ୍ ଅଛି? ଧନ୍ୟବାଦ।